ທຸກຄົນ, ຄູອໍຈະພານ້ອງເຈນໄປເບິ່ງຊັ້ນໃຕ້ດິນທີ່ປະເທດໄທ. ເຊື່ອບໍ່ວ່າມີຊັ້ນໃຕ້ດິນ? ເຄີຍເຫັນບໍ່? ບໍ່ເຄີຍ. ບໍ່ເຄີຍ. ນັ້ນ ວ່າແລ້ວ ອັນໃດກໍບໍ່ເຄີຍ. ຄລິບນີ້ຄູອໍຈະພານ້ອງເຈນໄປເບິ່ງເນາະ ຊັ້ນໃຕ້ດິນຢູ່ທີ່ປະເທດໄທ ທີ່ຄູອໍເຄີຍໄປທ່ຽວທຸກຄົນເນາະ. ແລ້ວເວລາເວົ້າໃຫ້ນ້ອງໆຟັງຫັ້ນນະ ບາງເທື່ອທີ່ແບບເກີນ ຄືເບິ່ງຄືວ່າເກີນຄວາມຈິງຫັ້ນນະ ນ້ອງໆກໍອາດຈະບໍ່ຢາກເຊື່ອ ເພາະວ່ານ້ອງໆບໍ່ເຄີຍເຫັນ ຢູ່ບ້ານເຮົາມັນບໍ່ມີ ນ້ອງໆກໍບໍ່ຢາກເຊື່ອປານໃດຫັ້ນລະ. ແມ່ນ. ກໍເລີຍເອົາຄລິບທີ່ຄູອໍໄປທ່ຽວກັບບ່າວໂບ້ເນາະ ໃຫ້ນ້ອງໆມາເບິ່ງນຳກັນເນາະ. ຄລິບນີ້ຈະພາເຈນໄປເບິ່ງ. ກ່ອນອື່ນໝົດກະກາບສະບາຍດີເນາະ ພໍ່ແມ່ພີ່ນ້ອງ ສະບາຍດີ ຝັ່ງລາວ ຝັ່ງໄທ ທັງໃນ ແລະກະຕ່າງປະເທດເນາະ. ຝາກກົດຕິດຕາມຊ່ອງຂອງຄູອໍ ເປັນກຳລັງໃຈໃຫ້ຄູອໍແດ່ເດີເນາະ. ນີ້ທຸກຄົນ ດຽວຈະພານ້ອງເຈນໄປຮັບຊົມນຳກັນ ພ້ອມໆກັບທຸກຄົນເນາະ. ແທ້ບໍ່ເນາະ ມັນມີເລື່ອງຈິງບໍ່ວ່າຊັ້ນໃຕ້ດິນ? ຄິດອອກບໍ່ ຊັ້ນໃຕ້ດິນເປັນແນວໃດ? ຖ້າວ່າເຮົາໄປໃຕ້ດິນແລ້ວມັນຈະບໍ່ຖະຫຼົ່ມບໍ່? ບໍ່ມີຄວາມຄິດແນວນີ້ບໍ່? ມີ. ມີ. ອາຈານກໍຄືກັນໄດ໋ ຄູອໍກໍຄືກັນທຸກຄົນ. ເວລາທີ່ຄູອໍໄປທ່ຽວນະ ຄືບ່າວໂບ້ເນາະ ແລ້ວກະອ້າຍໆເຂົາໆຫຼາຍຄົນເນາະ ພາຄູອໍໄປທ່ຽວນະ ຄືຄູອໍແບບຢ້ານໄດ໋ ຕອນແລກຄູອໍຢ້ານເນາະ ຕອນທຳອິດຢ້ານວ່າ ເອີຍ ຖ້າເຮົາເຂົ້າໄປຊັ້ນໃຕ້ດິນ ບໍ່ແມ່ນມັນຊິຖະຫຼົ່ມທັບເຮົາອະ. ຄືໄປທ່ຽວ ໄປຂຶ້ນລົດທີ່ມຸດດິນຫັ້ນນະ ລົດໄຟໃຕ້ດິນທຸກຄົນ. ຄູອໍກໍຢ້ານ ຢ້ານເນາະ ແລ້ວກໍພໍໄປເຫັນແລ້ວ ໂອ້ໂຫ ວ້າວ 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 ແບບນີ້ຫັ້ນນະ. ບໍ່ແມ່ນຄູອໍແບບ ບາງຄົນຈະເຫັນຄູອໍແລ້ວ ນັ່ງດີໆ ໃຈລອຍເດ້ ໃຈລອຍລະ ຄິດໄປຮອດໃສ ຄິດເຫັນພາບເລີຍແມ່ນນະ ຈິນຕະນາການ ຈິນຕະນາການໄປເລີຍເນາະ ໄປຮອດໃສບໍ່ຮູ້ເລີຍເນາະ. ຄິດໄປເລີຍ ໄປເບິ່ງ ໃຈລອຍ ໄປເບິ່ງນຳກັນວ່າມີເລື່ອງຈິງບໍ່ເນາະ. ພ້ອມແລ້ວ ພ້ອມ ໄປກັນເລີຍ ເລີຍ. ອ້າຍ ດຽວແປັບໜຶ່ງ ມັນຄືຫຼູຫຼາແທ້. ແອກໍເຢັນ ຫ້ອງນ້ຳກໍດີ. ອໍ ແລະນີ້ສິ່ງທີ່ນ້ອງອໍຕ້ອງຮຽນຮູ້ນະ ນີ້ຄືຂະຫຍະ. ໂອ້ ນີ້ຄືຂະຫຍະ ເພິ່ນແຍກອີກໄດ໋ເນາະ ແຍກພລາສຕິກ ກະປ໋ອງ ກະດາດນະ. ການແຍກຂະຫຍະນີ້ຄືສິ່ງດີ ຄືສາມາດນຳໄປຣີໄຊເຄິນໃໝ່ໄດ້. ດ້ານບົນນະ ປາດ ສຸດລູກຫູລູກຕາ. ເຫຼື້ອມຕາກວ່າ ເຫຼື້ອມຕາ ເຫຼື້ອມຕາ. ດຽວ ເບິ່ງບໍ່ສຸດເລີຍ. ນີ້ຄື BTS ອະໂສກນະ ຄູອໍເອີຍ. ສະບາຍດີຄູອໍ. ສະບາຍດີ. ເບິ່ງໄມກ່ອນ. ສະບາຍດີ. ມື້ນີ້ມາກັບໃຜ? ມາກັບບ່າວແຈັບ. ສະບາຍດີ. ສະບາຍດີ ສະບາຍດີ. ບ່າວແຈັບ ອັນນີ້ຂໍແນະນຳເດີ ອັນນີ້ຄູອໍເດີ. ສະບາຍດີຄູອໍ ສະບາຍດີ. ສະບາຍດີ. ໄດ້ເຫັນ ຄັ້ງແລກເລີຍ ຄັ້ງແລກເລີຍທີ່ເຫັນ. ອັນນີ້ຄືແມ່ພິມຂອງຊາດເລີຍເດ້. ເປັນຜູ້ທູດແຫ່ງ ສປປ ລາວ ໃຊ່ໄໝ? ແມ່ນ. ຢາກໄປບັດນີ້. ນີ້ກໍຕ້ອງເອົາຄວາມຮູ້ຈາກຄູໄວ້ຊັ້ນ. ດຽວເຮົາຈະພັກເລື່ອງຄູໄວ້ກ່ອນ. ແມ່ນ ວັນນີ້ນ້ອງອໍເຂົາມາທ່ຽວ. ແມ່ນ. ມາທ່ຽວນີ້ສ່ວນຕົວ. ມາທ່ຽວນີ້. ວັນນີ້ຈະພາຄູອໍໄປເບິ່ງຊັ້ນໃຕ້ດິນ. ຕື່ນເຕັ້ນ. ຊັ້ນໃຕ້ດິນ. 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 ຂະໜາດຍັງບໍ່ໄດ້ໄປ ແຕ່ຕື່ນເຕັ້ນແລ້ວ. ບໍ່ເຄີຍເຫັນ. ເຮົາເຄີຍໄປແລ້ວເດ້. ໄປແລ້ວ ໄປແລ້ວ ເມືອງໃຕ້ດິນ ກໍຈະຮຽກເມືອງໃຕ້ດິນ. ເມືອງໃຕ້ດິນ. ຄືຄລິບນີ້ຈະເປັນຄລິບທີ່ມີປະໂຫຍດມາກ ຈະໃຫ້ບ່າວແຈັບພາຄູອໍໄປ ເພື່ອເປັນແນວທາງ ແລະ ໄປບອກນ້ອງໆນັກຮຽນທີ່ບ້ານວ່າ ປະເທດໄທ ໃຕ້ທ້ອງຖະໜົນມີຊັ້ນໃຕ້ດິນ ລຶກລົງໄປ 30 ເມດ. ປາດ ເຂົາເຮັດໄດ້ແນວໃດອ້າຍ? 30 ເມດ ຕຶກຊັ້ນ 30 ເມດພຸ້ນ. ໄປໆ ດຽວໄປເບິ່ງກັນ ບ່າວແຈັບ ໄປ ມາ ໄປ ຝາກເນື້ອຝາກຕົວແດ່ເດີ ບ່າວແຈັບ. ໄປ. ເຂົາຈະພາເດີນ ພາໄປເອງ ດຽວພາເດີນເອງ. ນີ້ ຕົງນີ້ເລີຍ ນ້ອງອໍ ນ້ອງອໍເຫັນຖະໜົນບໍ່? ປາດ ຂະໜາດຄູອໍໄດ້ໄປມາແລ້ວ ໄດ້ກັບໄປເບິ່ງຄລິບເກົ່ານີ້ຍັງ ຄວາມເປັນໄປ ແລ້ວກໍຄວາມຊັດເຈນເລື່ອງເສັ້ນແບ່ງຈະລາຈອນເນາະ. ເອົາ ພາຄູອໍໄປເບິ່ງ ເນາະ ເຫັນບໍ່? ຖະໜົນບ້ານເບິ່ນ ເລື່ອງເສັ້ນແບ່ງຈະລາຈອນຊັດເຈນຂະໜາດນັ້ນ. ຄືຈິງໆແລ້ວ ເປັນສະເໝືອນໄອ້ຄຳເຕືອນຫຍັງຕ່າງໆ ໃນເສັ້ນຈະລາຈອນ ແມ່ນບໍ່? ມໍເຕີໄຊນະ ເຫັນລູກມໍເຕີໄຊນະ ສຳລັບຊ່ອງ ກໍຍັງວ່າ ຂ້ອຍຍັງບໍ່ຮູ້ວ່າມັນເຂົາແຕ້ມແບບ ຄິດວ່າເຂົາແຕ້ມເອົາງາມຊີ້ນະ. ເອົາຈັ່ງຊີ້ ບ່າວແຈັບ ນ້ອງອໍ ມາຝັ່ງນີ້ ທາງໃດ ທາງໃດອີກ? ໄປ ມາທາງນີ້ ມາທາງນີ້. ຕະລຶງນະ. ນອກຈາກຖະໜົນ ແລະ ຄວາມຕື່ນເຕັ້ນ ນ້ອງອໍ ເຊື່ອບໍ່ວ່າດ້ານລ່າງມີຊັ້ນໃຕ້ດິນ? ບໍ່ຢາກເຊື່ອ. ບໍ່ຢາກເຊື່ອ. ອ້າຍຕົວະຕິ? ນີ້ຄົນທີ່ເພິ່ນໄປມາແລ້ວເດ້ນີ້. ໜ້າ ນີ້ຄົນທີ່ເພິ່ນໄປມາແລ້ວນີ້. ບ່າວແຈັບມີຈິງຢູ່ບໍ່ ຊັ້ນໃຕ້ດິນ? ບ່າວແຈັບນີ້ ນີ້ນ້ອງອໍນີ້ ດ້ານລ່າງເຫັນບໍ່ນະ? ຄົນຍ່າງລົງໄປເຫັນບໍ່ນະ? ຄົນຈະຫາຍລົງໄປຕົງນັ້ນເລີຍ. ອໍ. ອ້າປາກຄ້າງ. ບໍ່ເຊື່ອກໍຕ້ອງເຊື່ອແລ້ວ. ຄິດວ່າແປກໃຈບໍ່? ຄິດວ່າລົງໄປຫັ້ນ ຄິດວ່າຈະຫາຍໃຈລຳບາກບໍ່ ໃນຄວາມຄິດ? ຖ້າໃນຄວາມຄິດທີ່ບ້ານເຮົາບໍ່ເຄີຍມີຫັ້ນນະ ແບບຖ້າລົງຊັ້ນໃຕ້ດິນ ມັນກໍຕ້ອງບໍ່ມີອາກາດແມ່ນບໍ່? ອາກາດຊ່ອງເລັກໆໄປ ມັນຊິເຂົ້າໄປໃນໃສ ປະມານວ່າ ມີແຕ່ແບບເຮົາກໍຈະຫາຍໃຈລຳບາກ. ຄົນຍ່າງຂຶ້ນມາແລ້ວ ມາພີ່ນ້ອງ ເອົາ ມານີ້ ມານີ້. ເບິ່ງລົດຈອດທີ່ລາວຕຽມເປັນສີແດງ. ງາມສຸດມຸມ. ວ້າວ. ງາມທຸກບ່ອນນະ ປະເທດໄທ. ໂອ້ ເບິ່ງພຸ້ນນະ ພຸ້ນນະ. ມໍໄຊນີ້ຫ້າມ ຈິງໆ ຫ້າມເລີຍເດ້ນີ້ ຫ້າມເລີຍເສັ້ນເດ້ນີ້. ລົດຫຼາຍນະ. ເຫັນບໍ່? ໂອ້ ເຫັນບໍ່ ເຫັນບໍ່? ນີ້ຄວາມເປັນລະບຽບ ບ່າວແຈັບ ເບິ່ງແດ່ ຊີ້ໃຫ້ນ້ອງອໍເບິ່ງແດ່ ລົດຈັກຈອດເດ້. ຄົນເຂົາກຳລັງ ຈອດແນ່ນອນ ຈອດຕົງນັ້ນນະ. ນຽນ ຄົນງາມ. ແດງນະ ບໍ່ແມ່ນແຕ້ມໃຫ້ງາມຊື່ເດ້ ໝໍເອີຍ. ນ້ອງກໍຢາກຖ່າຍໄດ້ ຢາກຖ່າຍເກັບໄວ້. ນ້ອງຖ່າຍເດີ ຢາກຖ່າຍໃຫ້ນ້ອງຖ່າຍ. ສະຫຼັບກັນ ສະຫຼັບກັນເນາະ ຄືແບບຢາກໃຫ້ ຢາກລົງໄປ ຢາກ ໃຫ້ຄົນລາວໄດ້ເຫັນບໍ່? ເອີຍ ຄົນລາວໄດ້ເຫັນນີ້. ຕື່ນເຕັ້ນຈົນເວົ້າບໍ່ອອກ. ເປັນລະບຽບເນາະ ເບິ່ງ ຝຣັ່ງຈະຢືນເດ້ ລໍຂ້າມຖະໜົນເດ້. ແມ່ນ. ຄັ້ງແລກທີ່ໄດ້ໄປເຫັນ. ບ່າວແຈັບ ນູ່ນ ເຫັນບໍ່? ໂອ້ ປາດ. ເຫັນຍາມໃດກໍບໍ່ເບື່ອເດ້ ໂອ້ຍ ເພາະວ່າຫຍັງ ມັນງາມສະອາດຕານະ. ແມ່ນ. ບໍ່ແມ່ນໃຫ້ເບິ່ງ ງາມ. ເຫັນຍາມໃດກໍບໍ່ເບື່ອ. ເຫັນບໍ່? ຄົນກໍຫຼາຍ ລົດກໍຫຼາຍ ບໍ່ເຫັນຂີ້ເຫຍື້ອເລີຍ. ເນຍ ນ້ອງອໍ ເຫັນບໍ່? ເມື່ອນາງຍ່າງຂ້າມຖະໜົນນະ. ໂອ້ ມີແຕ່ຝຣັ່ງທັງນັ້ນເລີຍເດ້. ແລະມອງຂຶ້ນໄປດ້ານບົນນະ ນ້ອງອໍ ດ້ານບົນນະ. ປາດ ສຸດລູກຫູລູກຕາ ເຫຼື້ອມຕາກວ່າ. ເຫຼື້ອມຕາ ເຫຼື້ອມຕາ. ອັນນີ້ຍັງ ບໍ່ແຈັບ ດຽວ ຂໍຢ່າວ່າແຈັບເດີ. ເບິ່ງບໍ່ສຸດເລີຍ. ບ່າວແຈັບນີ້ເຄີຍໄປແລ້ວເນາະ ດ້ານລ່າງໃຕ້ຖະໜົນນີ້ ນ້ອງອໍ. ນີ້ ຖະໜົນທີ່ນ້ອງເຫັນນີ້ ເຫັນບໍ່ນີ້? ໃສ? ນີ້ ອັນນີ້ເນາະ. ທາງລຸ່ມລົງໄປນີ້ ເປັນຊັ້ນໃຕ້ດິນ ທີ່ຫຼາຍໆຄົນເພິ່ນບອກວ່າເມືອງໃຕ້ດິນ. ເມືອງໃຕ້ດິນ ແລ້ວເຂົາບໍ່ຢ້ານມັນຫຼຸບບໍ່ອ້າຍ? ເຂົາເຮັດໄດ້ແນວໃດ? ຢ້ານຫຍັງກ່ອນນະ? ແບບມັນຄັນຫຼຸບແບບ ມັນຊຸດລົງໄປ ຊຸດລົງໝົດອະ. ອໍ ມັນຫຼຸບລົງໄປ. ເອີ ແບບ ເປັນພາສາຖິ່ນບ້ານເຮົາ ພາສາທ້ອງຖິ່ນ. ຫຼຸບລົງໄປໄໝ ຄືຢູ່ໆກໍໄປຢູ່ໃຕ້ດິນແບບນີ້ເນາະ. ແມ່ນ. ແຕ່ຄວາມຈິງກໍຄິດຄືກັນແຫຼະ ບ່າວແຈັບກໍຄິດຄືກັນ ຕອນແລກກໍເພິ່ນບໍ່ຢ້ານມັນຊຸດລົງໄປບໍ່ ໄປຢູ່ໃຕ້ດິນຈັ່ງໃດຫັ້ນນະ ໄປເຮັດຈັ່ງໃດ ຢູ່ໄດ້ ເປັນຕາຊິເປັນຕາໄປບໍ່ໄດ້ ຊິຈະໄປມີເມືອງໃຕ້ດິນ ຊິໄປມີຊັ້ນໃຕ້ດິນອີ່ຫຍັງຫັ້ນນະ ເຂົາວ່າຊັ້ນດາດຟ້າ ເພາະວ່າສ້າງໄປເທິງໆນີ້ແຫຼະ. ປາດ ເບິ່ງຄວາມເປັນລະບຽບ ໃຕ້ດິນແລ້ວ ວິໄນ ຈະໄດ້ເຫັນລົດໄຟທີ່ແລ່ນເໝືອນຂີ້ກະເດືອນມຸດດິນເດ້. ມີຊັ້ນບໍ່? ມີ. ໂອ້ໂຫ ສວຍງາມ ສວຍງາມເລີຍພີ່ນ້ອງ ແມ່ນສິລະປະເລີຍ. ໂອ້ໂຫ ນ້ອງອໍ ຕ້ອງເບິ່ງ ໂດຍ ທາງໃດ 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 ນະ ພາໄປແດ່ ພາໄປແດ່. ມຸມນີ້ຢ່າງງາມ ຢ່າງອະລັງການເລີຍເດ້. ໂອ້ໂຫ ນີ້ ປາດ ມາ ຈະຖ່າຍຮູບໃຫ້ມາ ນ້ອງອໍ. ໂດຍ ບ່າວແຈັບເນາະ ຈະຖ່າຍຮູບໃຫ້ບ່າວແຈັບກັບນ້ອງອໍ ເອົາມາ. ວ່າໄດ້ຖ່າຍຮູບນຳຄົນດັງ. ໜຶ່ງ ສອງ ວ້າວ ໂອ້ ຢ່າງງາມຫຼາຍເນາະ ຊຶ່ງຫຼາຍໆເທື່ອທີ່ບ່າວໂອມາເນາະ ປາດ ຝຣັ່ງມາ ຝຣັ່ງ ມາເປັນຄອບຄົວເລີຍເນາະ. ໂອ້ໂຫ ຄວາມເຂົາມັກ ສະແດງວ່າປະເທດໄທປອດໄພຂະໜາດໄຫນ ມາກັນເປັນຄອບຄົວ. ເຂົາມາເປັນຄອບຄົວເລີຍເດ້. ແຕ່ມາຄົນສອງຄົນນະ ແຕ່ອັນນີ້ແບບວ່າພໍ່ແມ່ລູກເລີຍ ໂອ້ໂຫ ເຕັມທີມ. ແລ້ວເນາະ ເບິ່ງທາງນີ້ຍັງ ເຂົາແຕ້ມແບບ ເຂົາແຕ້ມເຮັດຫຍັງກັນ ແບບມີລູກສອນ ລູກສອນມາ ແລ້ວກໍລູກສອນໄປ ລູກສອນ ມັນເປັນເຄື່ອງໝາຍເດ້ ເຄື່ອງໝາຍຈະລາຈອນ ກໍຄືລູກສອນລູກນີ້ເຫັນບໍ່? ສົມມຸດມາທາງພຸ້ນ ເຮົາກໍຊິລ້ຽວຂວາໄດ້ ຖ້າຕົງ ລໍຕົງໄປຢ່າງດຽວ ແລ້ວໄຟ ສັນຍານໄຟລ້ຽວຂວາ ແລ້ວກໍລ້ຽວຂວາ ຖ້າຝັ່ງສອງເລນນີ້ ຝັ່ງຕົງແລ້ວໄມ່ມີສິດລ້ຽວແລ້ວນະ ເພາະເຮົາເຂົ້າຊ່ອງນັ້ນແລ້ວ. ອັນນີ້ກໍເວົ້າຕາມຄວາມເຂົ້າໃຈຂອງບ່າວແຈັບນະ ຄືຜິດ ອັນນີ້ກໍຂໍຝາກ FC ເພີ່ມເຕີມແລ້ວກັນເນາະ. ສ່ວນໄອ້ແດງໆນີ້ເນາະ ປົກກະຕິທາງມ້າລາຍໃນປະເທດໄທ ເຮົາຈະເຫັນເປັນສີດຳນະ ດຳຂາວ ແມ່ນ ແຕ່ປັດຈຸບັນນີ້ ມັນຈະມີຫຼາກຫຼາຍ ອັນນີ້ມີແດງຂາວເນາະ ສະແດງວ່າມັນຊັດເຈນກວ່າ ເວລາໂດນໄຟເດ້ ຊັດເຈນກວ່າເນາະ. ຈະສັງເກດວ່າລົດມໍໄຊບໍ່ກ້າລ້ຳມາເລີຍເດ້. ແມ່ນເນາະ ກ້າລ້ຳມາເລີຍ. ຕອນນີ້ຂ້ອຍວ່າ ເອະ ເຂົາແຕ້ມລົດ ອັນຮູບລົດຈັກ ອີ່ຫຍັງຝັ່ງໄທແບບ ເປັນກົດຈະລາຈອນເດ້ເຈົ້າ. ເຫັນວ່າເຂົາແຕ້ມແບບໃຫ້ປະດັບຖະໜົນຫົນທາງ ເຂົາເຈົ້າໃຫ້ງາມຊີ້ນະ. ແນ່ນອນ. ບໍ່ຄິດວ່າເຂົາແຕ້ມເພື່ອແບບໃຫ້ຄົນຮູ້ວ່າ ເອີ ລົດຈັກຕ້ອງຈອດບ່ອນນີ້ ລົດໃຫຍ່ຕ້ອງຈອດບ່ອນນີ້. ມັນມີສ່ວນຢ່າງນີ້. ອໍ ທຳມະດາກໍຄືໄອ້ກົດກະຕິກາກໍຄືໃຫ້ແຕ້ມສັນຍະລັກ ຫຼືວ່າສັນຍານບອກທາງນັ້ນນີ້ແຫຼະເນາະ ແຕ່ວ່າອີກອັນໜຶ່ງມັນອອກແບບໃຫ້ງາມພ້ອມເດ້. ແມ່ນເນາະ ງາມ ງາມ ເພາະວ່າສີສັນຕ່າງໆ ເລີຍມັນກໍງາມເລີຍ ຖືກແສງໄຟກໍງາມ ເຮົາເບິ່ງກໍງາມຕາເລີຍ. ຖ້າມື້ຄືນເນາະ ມັນຈະມີແສງໄຟເນາະ ແສງສະທ້ອນໄຟ ສະທ້ອນ. ເອົາຢ່າງນີ້ດີກວ່າ ນ້ອງອອນ ເຮົາມາພິສູດກັນວ່າດ້ານລ່າງມີຊັ້ນໃຕ້ດິນບໍ່? ດຽວເຮົາໄປເບິ່ງກັນກັບຕາເລີຍເນາະ. ຢູ່ລຸ່ມມີຊັ້ນໃຕ້ດິນອີກ. ແມ່ນ. ໂອ້ໂຫ so amazing Thailand. ເບິ່ງອັນເຂົາຢືນຖ້າ ເຂົາກໍບໍ່ຂ້າມທາງເນາະ. ຮະ? ອັນເຂົາພຸ້ນນະອ້າຍ ເຂົາຢືນເນາະ ເຂົາຢືນແບບຖ້າຂ້າມທາງ ຕາມສັນຍານໄຟ. ບ້ານເຮົາບໍ່ໄດ້ແບບນີ້ເດ້. ໂອ້ຍ ບໍ່ແບບນີ້ແຫຼະບ້ານເຮົາ. ບໍ່ມີເນາະ. ບ້ານເຮົາແມ່ນແລ່ນໄປ. ເບິ່ງເປັນລະບຽບຮຽບຮ້ອຍ. ອັນນີ້ຕ້ອງເປັນລະບຽບວິໄນໄດ໋. ການລົດກໍອາດຈະບໍ່ໄດ້ຫຼາຍຂະໜາດນີ້ພ້ອມ. ແມ່ນ. ຄົນໃຊ້ຊີວິດແບບໃຜມັນປະມານນີ້ນະ ອາດຈະກະຕິກາບາງທີກໍເຮົາອາດຈະຖືເບົາຢູ່ນະ ບ້ານເຮົາ. ແມ່ນ. ບາງເທື່ອລ້ຽວກໍບໍ່ເປີດໄຟລ້ຽວຫັ້ນນະ. ລົດນີ້ຈິງໆ ອະ ລ້ຽວຊ້າຍມາຕະຫຼອດນະ ແຕ່ເມື່ອໃດກໍແລ້ວແຕ່ທີ່ຄົນເດີນ ເຫັນໄໝ ໃຫ້ສິດຄົນເດີນກ່ອນເລີຍ ໃຫ້ສິດຄົນເດີນກ່ອນເລີຍ. ອັນນີ້ຄືປະເທດໄທ ຄືຄວາມເປັນສາກົນ. ເບິ່ງ ອັນນີ້ແຫຼະ ມາຍາມໃດຄືແບບປະທັບໃຈຖະໜົນຫົນທາງ ເປັນສິ່ງແລກເລີຍ. ໄປ ໄປ. ບ້ານ ອັນນີ້ແຫຼະ ເຮົາບໍ່ແປກໃຈເນາະ ເບິ່ງຊາວຕ່າງຊາດ ຝຣັ່ງຈົນວ່າແບບເປັນຄອບຄົວເລີຍເນາະ ບ່າວແຈັບເນາະ ທີ່ບໍ່ໄປ ໂອ້ ບໍ່ຮູ້ ຄົນຂຶ້ນມາຫຼາຍໆເດ້. ທາງນັ້ນເນາະ. ແມ່ນ ແຕ່ວ່າບໍ່ໄດ້ຖ່າຍຕາມເນາະ ອາດຈະແບບໃຫ້ຂຶ້ນໄປໜ້າຂອງ ຕາງຶດຕາງໍຄົນຫຼາຍ. ຈິງໆ ກໍຫຼາຍກວ່ານີ້ ເຮົາກໍຈະໄດ້ເຫັນຂ້າງລ່າງເດ້. ໂອ້ ຄິດຮອດພີ່ສົ້ມເດ້. ເຂົ້າຫຼືຍັງ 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 ເຂົ້າຫຼືຍັງ? ຍັງ ເວລາລົງບັນໄດເລື່ອນນີ້ແຫຼະ. ພ້ອມຫຼືຍັງ? ພ້ອມແລ້ວ. ອັນນີ້ເຮົາຈະລົງຊັ້ນໃຕ້ດິນໄຫວ. ແມ່ນ. ໂອ້ ຕື່ນເຕັ້ນ. ບັນໄດເລື່ອນເຂົານີ້ກໍຄວາມປອດໄພ ປະເທດເຂົາໄທມີບັນໄດເລື່ອນຢູ່ ອະລັງການສຸດໆເລີຍ. ໜ້າຈະເປັນຢູ່ແຖວໃນເມືອງ ຢູ່ບ້ານ ຢູ່ປະເທດເຮົານີ້ແຫຼະ ແຕ່ວ່າຢູ່ໃນປະເທດເຮົາ ບັນໄດເລື່ອນຄືແບບ ໄປໃສກໍບໍ່ໄດ້ຍ່າງຫຼາຍເນາະ ມີ ເຮັດເປັນລາວ ບັນໄດເລື່ອນຂຶ້ນລົງແບບສະດວກສະບາຍ. ມືພື້ນນັ້ນເຫຼື້ອມມາບໆເນາະ. ປ້າ ອັນນີ້ນະ ຊັ້ນໃຕ້ດິນ ມີຂີ້ຝຸ່ນແລ້ວ ເຢັນຊຽບເລີຍ. ຫາຍໃຈອອກບໍ່? ຫາຍໃຈອອກ ສະດວກສະບາຍ. ພາໄປເບິ່ງຫ້ອງນ້ຳຊັ້ນໃຕ້ດິນ ແລ້ວກະຮ້ານຄ້າຊັ້ນໃຕ້ດິນ. ມີຮ້ານຄ້າອີກ. ນີ້ແຫຼະເນາະ ຊັ້ນໃຕ້ດິນເລີຍນີ້ນະ. ນີ້ຊັ້ນລ່າງນີ້ເປັນຊັ້ນທີ່ໄປຊື້ຕົ໋ວໂດຍສານເດ້ ແລ້ວກໍຈະມີລົດໄຟໃຕ້ດິນແລ່ນ ຄືຢູ່ໃນຕຶກເລີຍ. ລົດໄຟໃຕ້ດິນ. ແມ່ນ ນີ້ຄົນຫຼາຍບໍ່? ອໍ ຫຼາຍ. ຄົນຫຼາຍບໍ່? ອັນນີ້ລົງໄດ້ນີ້ນະ ລົງໃຕ້ດິນ ໃຕ້ດິນ ໃຕ້ດິນນີ້ ຊັ້ນທີໜຶ່ງ ຊັ້ນທີສອງ ຊັ້ນທີສາມ. ໃຊ່. ອັນນີ້ ຈະຫຼາຍແທ້ຫຼາຍ ນ້ຳ ຮູ້ສຶກຢູ່ນ້ຳ ຈະພາໄປກິນນ້ຳ. ອໍ ຟຣີ ໄວໄຟຟຣີບໍ່ນີ້? ນີ້ຟຣີໄວໄຟ ຟຣີ ຟຣີໄວໄຟອີກ. ສຸດຍອດເລີຍ. ສຸດຍອດບໍ່ແຈັບ? ດຽວພໍ່ ສຸດຍອດເລີຍ. ມີຮ້ານຄ້ານຳເດ້. ບໍ່ໄດ້ລຽກເມືອງໃຕ້ດິນຈັ່ງໃດ ທຸກຢ່າງ. ບໍ່ຝັນ ຄິດວ່າມັນເປັນຮູນ້ອຍໆ ແລ້ວກໍແບບເຮົາເຂົ້າໄປ ແລ້ວແບບເປັນເສັ້ນທາງນ້ອຍໆໄປ ບໍ່ຄິດວ່າມັນຈະມີຮ້ານແບບ ເມືອງໃຕ້ດິນໄດ໋ ນ້ອງກໍຄິດ ບໍ່ຈັກ ບໍ່ຈັກ ຂ້ອຍບໍ່ຄິດວ່າມັນຈະມີຮ້ານແບບນີ້ ຂ້ອຍຄິດວ່າມັນເປັນ ເຂົາເຈາະເປັນຮູນ້ອຍໆ ແມ່ນ ໂອ້ ເປັນເໝືອນເອົາເມືອງໜຶ່ງມາຕັ້ງ ມາວາງ ເຂົ້າມາໂຮມເລີຍ ໂອ້ຍ ໄປກັນເລີຍ ຫອມ ເມື່ອກີ້ຫອມກາເຟ ນີ້ມີຮ້ານຄ້າ ບໍ່ຢາກໄປຊື້ນ້ຳ ຂະໜົມ ໂອ້ ເຫຼືອເຊື່ອ ເຫຼືອເຊື່ອ ຄິດວ່າມັນເປັນຮູນ້ອຍໆ ແລ້ວກໍແບບເຮົາໄປ ຄືເຮົາເຂົ້າຖ້ຳຫັ້ນນະ ບໍ່ແມ່ນຈັ່ງຊັ້ນເດ້ ບໍ່ແມ່ນ ລອງຄິດເບິ່ງ ນີ້ ມີຫ້ອງນ້ຳພ້ອມ ໃຊ່ ຫ້ອງນ້ຳ ນີ້ຈະມີຫ້ອງນ້ຳ ແລ້ວຈະມີ ທາງໃດໄປຫ້ອງນ້ຳ ຫ້ອງນ້ຳເນາະ ມີຮ້ານຂອງເດ້ ຄວາມສະອາດເຫັນບໍ່ ແລະນີ້ສິ່ງສຳຄັນເລີຍນີ້ ນີ້ຄື ເຫັນບໍ່ ອໍ ເວລາທີ່ແບບມີໄຟ ມີໄຟເດ້ ນີ້ເຮົາຕ້ອງຮຽນຮູ້ເດ້ນີ້ ນີ້ຄືສິ່ງທີ່ປ້ອງກັນ ແຕ່ວ່າເຊບຕີ້ຕຽມພ້ອມນະ ນີ້ຖັງດັບເພີງ ຖັງດັບ ປ້າ ເຂົາແຕ້ມມັນນີ້ ອີຫຍັງນີ້ວະ ອັນນີ້ແບບເຂົາແຕ້ມໃຫ້ເຮົາແບບປະດັບ ຫຼືວ່າແຕ້ມແບບໃຫ້ເຮົາຮູ້ກ່ຽວກັບຫຍັງ ມີອຸໂມງໃຕ້ດິນ ອັນນີ້ກໍຈະເປັນເລື່ອງລາວຂອງລົດໄຟຟ້າເດ້ນີ້ ໂອ້ ແມ່ນ ໂອ້ ນອນ ເປັນລົດໄຟຟ້າ ເລົ່າເລື່ອງລາວລົດໄຟຟ້າ ແລ້ວກໍອາດຈະມີເລື່ອງລາວຂອງຫ້າງ ໂອ້ ນີ້ກໍສິ່ງນີ້ ສິ່ງນີ້ ອັນນີ້ ຫ້ອງນ້ຳ ເປັນຫ້ອງນ້ຳ ໃຊ່ ຫ້ອງນ້ຳ ຮະ ອໍ ນີ້ມັນຕູ້ ເຂົາຫຼິ້ນເຄື່ອງ ດຽວນີ້ມັນຈະ ຕູ້ນ້ຳ ກົດນ້ຳກິນຟຣີກໍມີ ເຂົ້າໄປ ເອີຍ ມັນຄືຫ້ອງນ້ຳ ອັນນີ້ມັນຄືຫຼູຫຼາແທ້ ອັນນີ້ ໄທເນາະ ປະເທດໄທເນາະ ອ້າຍ ດຽວແປັບໜຶ່ງ ແມ່ນ ມັນຄືຫຼູຫຼາແທ້ ໂອ້ຍ ຢ່າໄປຄິດ ແອກໍເຢັນ ຫ້ອງນ້ຳກໍດີ ອໍ ແລະນີ້ສິ່ງທີ່ເຮົາຕ້ອງຮຽນຮູ້ນະ ນີ້ຄືຂະຫຍະ ໂອ້ ເພິ່ນແຍກອີກໄດ໋ເນາະ ແຍກພລາສຕິກ ກະປ໋ອງ ກະດາດນະ ການແຍກຂະຫຍະນີ້ຄືສິ່ງດີ ຄືສາມາດນຳໄປຣີໄຊເຄິນໃໝ່ໄດ້ ໂອ້ ສຸດຍອດເລີຍປະເທດໄທ ນີ້ເຫັນບໍ່ ນີ້ແຫຼະສິ່ງທີ່ຕ້ອງບອກວ່າທຳໄມເຖິງສະອາດຈັງ ສະອາດແລ້ວກໍແບບໃສ ເບິ່ງເວີຍ ເຫັນບໍ່ ຄືແບບເຂົາເອົາຫຍັງມາລັກ ອ້າວ ຕົກໃຈ ຕົກໃຈໝົດ ຕົກໃຈເຫັນຕົວເອງນີ້ແຫຼະ ໂອ້ ໂອ້ ອັນນີ້ຄືຖ່າຍຮູບງາມ ນີ້ແຫຼະຄືສິ່ງທີ່ຢາກພານ້ອງອອມມາ ທີ່ນ້ອງອອມບອກວ່າ ຢູ່ເທິງ ມີຈິງບໍ່ໃຕ້ດິນນະ ນີ້ມີຈິງ ແລ້ວກໍນີ້ກໍຄືກະດາດນະ ຈະມີກະດາດຂາວ ກະດາດໜັງສືພິມ ໜັງສື ຂໍແນະນຳ ກະປ໋ອງອັດລົມ ກະປ໋ອງກາແຟ ຂວດນ້ຳ ຂວດນົມນະ ແລະສິ່ງທີ່ແຍກໄວ້ນະ ແຍກໄວ້ເປັນສ່ວນເປັນສ່ວນເລີຍ ເສດອາຫານນະ ນີ້ຄືສິ່ງທີ່ນ້ອງອອມຕ້ອງຮຽນຮູ້ ແລ້ວກໍນຳໄປທຳທີ່ໂຮງຮຽນ ແມ່ນໆ ເສຍດາຍເນາະ ເປັນຕາສະອອນ ຕາສະອອນເດັກໄທ ແອບອິດສານິດໆ ວ່າເດັກໄທໄດ້ຮັບການຮຽນຮູ້ແບບນີ້ ແບບ ຕ້ອງຮຽນຮູ້ຕັ້ງແຕ່ເຍົາໄວ ເນາະ ໜ້າເລີກນະ ດຽວໂກໄປອາດຈະດັດຍາກນີ້ ນີ້ໝໍແທບຊື້ນ້ຳມາແລ້ວ ໂຊໃຫ້ເຫັນນະ ອໍ ນີ້ມີຈິງ ມີຈິງ ເບິ່ງ ຂໍຈັບໜ້ອຍໜຶ່ງດູ ແມ່ນອະ ເອົ້າ ນ້ຳແທ້ໆເດ້ນີ້ ນ້ຳແທ້ໆ ບໍ່ແມ່ນຂອງທຽມຕິ ໂອ້ ມັນທຽມ ທຽມໄມ່ໄດ້ ແມ່ນ ນ້ຳເຂົາຂາຍຢູ່ໃຕ້ດິນນະ ຂ້ອຍກໍຍັງຄິດວ່າ ຄືເຫັນເຂົາຣີວິວ ອໍ ຄືເຫັນເຂົາຣີວິວ ຂາຍ ໂອ້ຍ ຢ້ານ ຕ້ອງໄປຕັດແຫຼະ ນ້ຳອັນນີ້ແຫຼະ ນ້ອງເຫັນເຂົາໂຄສະນານະ ທີ່ເຮົາຢືນຢູ່ບ່ອນອັນຖະໜົນຫັ້ນນະ ຢູ່ສະພານຫັ້ນເນາະ ວ່າຢູ່ລຸ່ມມັນມີອັນເມືອງໃຕ້ດິນເນາະ ບ່າວແຈັບວ່າມັນຢູ່ ມີເມືອງໃຕ້ດິນ ຄິດວ່າມັນເປັນຮູນ້ອຍໆ ເຂົາຄືຖ້ຳຫັ້ນນະ ບໍ່ຄິດບໍ່ຝັນວ່າເຂົາຈະຂາຍເຄື່ອງແບບນີ້ ຄິດວ່າຍັງກິນໄດ້ຢູ່ບໍ່ນີ້ ຍັງສົງໄສຢູ່ ໄປ ໄປກິນນ້ຳ ໄປກິນນ້ຳ ໄປ ທາງໃດ ແລ້ວພີ່ນ້ອງ ມື້ນີ້ບ່າວເອງກໍຈະພາຄູອອມພານ້ອງໄປກິນໃຕ້ດິນ ແລະສຳຜັດຂອງຈິງ ນີ້ຄືປະເທດໄທນະ ພື້ນ ແລ້ວກັນເນາະ ພີ່ນ້ອງ ໃຫ້ທີ່ມັກແລະຊື່ນຊອບ ຈົ່ມຄົນດຽວ. ສັນຍານ. ຄົນລາວເປັນກຳລັງໃຈນະ ກໍໄດ້ເຕືອນ. ໄດ້ເຮັດແລ້ວເປັນແນວໃດ? ອັນນີ້ຍັງເປັນອັນ ເຮົາຍັງບໍ່ໄດ້ໄປບ່ອນ ພີ່ໂບ້ເນາະ ບ່າວໂບ້ຍັງບໍ່ພາເຮົາໄປບ່ອນລົດໄຟໃຕ້ດິນຫັ້ນນະ. ນີ້ກຳລັງໄປສະຖານີລົດໄຟໃຕ້ດິນ ກຳລັງຊິໄປຂຶ້ນລົດໄຟໃຕ້ດິນ ແຕ່ວ່າຍັງບໍ່ໄດ້ໄປເທື່ອເນາະ. ທຸກຄົນຖ້າຢາກເບິ່ງຄລິບຕົ້ນສະບັບເນາະ ໄປເບິ່ງຢູ່ຊ່ອງຂອງບ່າວໂບ້ເນາະ ໂບ້ໂຊລາ ສຽງແຄນລາວເນາະທຸກຄົນ. ຕ້ອງຂໍອະນຸຍາດເນາະ ເອົາຄລິບບ່າວໂບ້ມາຣີແອັກໃຫ້ລູກສິດ ກໍຄືນ້ອງເຈນເນາະ ໄດ້ຊົມນຳກັນ. ເປັນແນວໃດ? ໂອ້ ເບິ່ງແລ້ວມີຄວາມສຸກໄປນຳ ແບບ ໂອ້ ຈິນຕະນາການແບບເບິ່ງແບບ ໂອ້ ຄືບໍ່ເຄີຍເຫັນເນາະ ມັນງາມແບບທຸກຢ່າງເລີຍ ງາມຂະໜາດພື້ນອັນຖັງຂີ້ເຫຍື້ອ ແບບເບິ່ງແບບຫຍັງ ໂອ້ໂຫ ມີແຍກມີຫຍັງໝົດໃຫ້ໝົດ. ຄືເຮົາທະລຸອອກຈາກມິຕິໜຶ່ງໄປຢູ່ອີກມິຕິໜຶ່ງ ຈາກໂລກໜຶ່ງໄປຢູ່ອີກໂລກໜຶ່ງ. ຄືອັນຄວາມຄິດນີ້ແບບປ່ຽນເລີຍ ແບບ ໂອ້ ແບບຈິນຕະນາການແບບ ໂອ້ຍ ຂົນລຸກ ຂົນລຸກ ຂົນລຸກເລີຍ ຢາກໄປ ຢາກໄປ. ສົນໃຈຕຶກອັນເມື່ອກີ້ຫຼາຍສຸດ ເພາະວ່າອັນ ບໍ່ເຄີຍເຫັນຕຶກສູງໆແບບນັ້ນ ສູງໆ ໂອ້ ງາມສຸດ ແບບເຮັດ ເຂົາເຮັດໄດ້ຈັ່ງໃດ ອັນມີຮູບພາບຢູ່ເນາະ. ອໍ ແບບ ຄືສົງໄສອັນຮູບພາບຈໍເຂົາຕິດຢູ່ເນາະ ຄັນຈໍໃຫຍ່ໆຫັ້ນຕິ? ຈໍໃຫຍ່ ແລ້ວມັນມີແບບຮູບແບບປ່ຽນໆ ປ່ຽນໆກັນເລີຍ. ໂອ້ໂຫ ທຸກຄົນ ຖ້ານ້ອງເຈນໄດ້ໄປເຫັນຢູ່ໄອຄອນສະຫຍາມ ຫຼືວ່າເຊັນທຣັນເວີລ ຫຼືວ່າ ໂອ້ ຫຼາຍໆບ່ອນນະ ຢູ່ປະເທດໄທ ຈະມີແບບລຽງແຖວຍາວໆ ແລ້ວກໍເຂົາຈະປ່ຽນເລີຍ ມື້ໜຶ່ງເປັນຮູບນີ້ຮູບນັ້ນອອກມານະ. ຢາກເຫັນອົດໃຈບໍ່ໄດ້ແລ້ວ ຕ້ອງຂະຫຍັນ. ໂອ້ຍ ເຮັດແນວໃດຈະຊອກເງິນ ເອົາເງິນໄປເຮັດພາສະປອດ ແລ້ວກະໄປທ່ຽວ. ຖ້ານ້ອງເຈນມີພາສະປອດເນາະ ຄູອໍຈະພານ້ອງເຈນໄປທ່ຽວປະເທດໄທ. ດຽວພາສະປອດຄູອໍກໍຈະໝົດ ຖ້າຄູອໍບໍ່ມີເງິນໄປເຮັດ ກໍບໍ່ໄດ້ໄປເນາະທຸກຄົນ. ເປັນແນວໃດກໍຢ່າລືມຄອມເມັນເນາະທຸກຄົນ. ໄດ້ຊົມຄລິບແລ້ວເນາະ ນີ້ຄືປະເທດໄທ ຄວາມຈະເລີນຂອງປະເທດໄທເນາະ. ທຸກຄົນຄິດເຫັນແນວໃດກໍຢ່າລືມຄອມເມັນເນາະ ໃຕ້ຄລິບຂອງພວກເຮົາເນາະ. ແມ່ນ. ຝາກທຸກຄົນກົດຕິດຕາມເປັນກຳລັງໃຈໃຫ້ຄູອໍແດ່ເດີເນາະ ແລ້ວກໍຝາກກົດຕິດຕາມນ້ອງເຈນແດ່ເນາະ ເປັນກຳລັງໃຈໃຫ້ນ້ອງ. ຖ້າວ່ານ້ອງຮຽນຈົບ ຄວາມຝັນຂອງນ້ອງຄືຢາກໄປປະເທດໄທ ຢາກໄປເຮັດວຽກຢູ່ປະເທດໄທ ແລ້ວກໍຢາກໄປທ່ຽວປະເທດໄທເນາະ. ແມ່ນ. ນີ້ຄືຄວາມຝັນຂອງນ້ອງເຈນ ແຕ່ຄວາມຝັນຈະເປັນຈິງຫຼືບໍ່ ເຮົາຕິດຕາມໄປນຳກັນເນາະທຸກຄົນ. ສະໜັບສະໜູນຊ່ອງຂອງຄູອໍເນາະ ສະໜັບສະໜູນພວກເຮົາໂດຍການ ບໍ່ຂ້າມໂຄສະນາ. ເອົາ ລອງເວົ້າເບິ່ງ ບໍ່ຂ້າມໂຄສະນາ ບໍ່ຂ້າມໂຄສະນາ ເນາະທຸກຄົນ. ແມ່ນ. ຄລິບນີ້ເນາະ ເຮົາຕ້ອງລາໄປກ່ອນ. ສະບາຍດີ. ສະບາຍດີ.